ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ସବକୁ ସ୍ୱାଗତ କରସି ଏଜୁକେଟର ଚ୍ୟାନେଲରେ। ଫ୍ରେଣ୍ଡସ୍, ଆଜିକା ପଢ଼ମା ଆମେ ଦ୍ୱିଘାତ ସମୀକରଣ। ତ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର କାଣା ଟପିକ୍, ଦ୍ୱିଘାତ ସମୀକରଣ। ଫ୍ରେଣ୍ଡସ୍, ଦ୍ୱିଘାତ ସମୀକରଣ କାଣା କହେସ? ଦେଖ ଫ୍ରେଣ୍ଡସ୍, ଏତାର ଆଗରୁ ଆମେ ଜାଣିଥିନୁ ଏକଘାତୀ ସମୀକରଣ, ଆଉ ସେଟା କାଣା? ସରଳ ସହ ସମୀକରଣ। ଆମେ ତାହାକେ ନାଁ ଦେଇଥିନୁ କାଣା ଫ୍ରେଣ୍ଡସ୍? ସରଳ ସହ ସମୀକରଣ। କିନ୍ତୁ ଏତାର ନାଁ କାଣା ଫ୍ରେଣ୍ଡସ୍? ଦ୍ୱିଘାତ ସମୀକରଣ। ଫ୍ରେଣ୍ଡସ୍, ଏଟା ସରଳ ସହ ସମୀକରଣ କହବାର କାରଣ କାଣା? ଯେନ୍ ଆମେ ଆଗରୁ ଇକ୍ୱେସନ୍ ମାନେ କରୁଥିନୁ, ସେ ଇକ୍ୱେସନ୍ ମାନେ କାଣା ଥିଲା ଫ୍ରେଣ୍ଡସ୍? ଏକଘାତୀ ଥିଲା। କିନ୍ତୁ ଆମେ ଇହାଦେ ଯେନ୍ଟା ପଢ଼ମା, ସେଟା ହଉଛି ଦ୍ୱିଘାତୀ। ତ ସେଥିର୍ଲାଗି ଫ୍ରେଣ୍ଡସ୍, ଆମେ ତାକେ ନାଁ ଦେଇଛୁଁ ଦ୍ୱିଘାତୀ ସମୀକରଣ। ତ ଫ୍ରେଣ୍ଡସ୍, ଇତାର ପହଲା ଆମେ ଦେଖମା ତାର କଣ୍ଡିସନ୍ ମାନେ କାଣା କାଣା ରହୁଛି, ଆର୍ ତାହାକେ ଆମେ କେନ୍ତା ହିସାବେ ଡେସ୍କ୍ରାଇବ୍ କରିପାରମା। ତ ଫ୍ରେଣ୍ଡସ୍, ଇତାର ସାଧାରଣ ରୂପ ରହୁଛି ଆମର ଯେନ୍ତା କି ସରଳ ସହ ସମୀକରଣର ସାଧାରଣ ରୂପ କେତେ ଥିଲା friends? ax plus b is equal to 0, ଏନ୍ତା ଲେଖିପାରୁଥିନୁ। କିମ୍ବା ଦୁଇ ଅଜ୍ଞାତ ରାଶି ବିଶିଷ୍ଟ ଯେତେବେଳେ ଲେଖୁଥିନୁ ଆମେ, ax plus by plus c is equal to 0, ଏନ୍ତା ଲେଖୁଥିନୁ। ଫ୍ରେଣ୍ଡସ୍, ଏତିକି କାଣା କହେସନ୍? ଏଟା ହଉଛି ପଲିନୋମିଆଲ। କିନ୍ତୁ ଆମେ ଯେତେବେଳେ is equal to 0 କରି ଦଉଛୁଁ, ସେ ଟାଇମରେ ଆମର ହେଇଯାଉଛେ ଗୁଟେ ସମୀକରଣ। ଠିକ୍ ଅଛେ ଫ୍ରେଣ୍ଡସ୍? ତ ଫ୍ରେଣ୍ଡସ୍, ଦ୍ୱିଘାତ ସମୀକରଣର ସାଧାରଣ ରୂପ ହେସି ax square plus bx plus c। ଠିକ୍ ଅଛେ, ଏଟା ହଉଛେ ଦ୍ୱିଘାତ ପଲିନୋମିଆଲ। ଏଟା ଗୁଟେ ସମୀକରଣ ହେସି। ସମୀକରଣ ଫ୍ରେଣ୍ଡସ୍ କେତେବେଲେ ହେବା? ଯେତେବେଲେ ଆମେ is equal to 0 କରିଦେମା। ବୁଝିହେଲା ଫ୍ରେଣ୍ଡସ୍? ଏଟା ଗୁଟେ ହେଇଗଲା ଇହାଦେ ସମୀକରଣ। ଏଟା କାଏଁ ସମୀକରଣ? ସେଟା ଦ୍ୱିଘାତ ସମୀକରଣ। ତ ଫ୍ରେଣ୍ଡସ୍, ଏଟା ହଉଛେ ସାଧାରଣ ରୂପ କାହାର? ଦ୍ୱିଘାତ ସମୀକରଣର। ଠିକ୍ ଅଛେ ଫ୍ରେଣ୍ଡସ୍? ତ ଦେଖ, ଏଠାରେ x ଟା କାଣା ହଉଛି? a ଟା ହଉଛି x square ର ସହଗ, b ଟା ହଉଛି x ର ସହଗ, ଆଉ c ଟା ହଉଛି ଧ୍ରୁବକ। ଠିକ୍ ଅଛେ ଫ୍ରେଣ୍ଡସ୍? ଆଉ 0 ଟା ହଉଛି କନଷ୍ଟାଣ୍ଟ। ତ ଫ୍ରେଣ୍ଡସ୍, ଇନ ଗୁଟେ ଦେଖମା ଆମେ କଣ୍ଡିସନ୍। ଇନ ଫିର୍ କାଣା ରହୁଛି? ଇନ କେତେବେଲେ ବି a is not equal to 0 ରହେବା। ମାନେ ଦେଖ ଫ୍ରେଣ୍ଡସ୍, a କେତେବେଲେ ବି 0 ନାଇଁ ହେଇପାରେ। ଯଦି a ଟା 0 ହେଇଯାଉଛି, କାଣା ହେଇଯିବା? ଦେଖ ଫ୍ରେଣ୍ଡସ୍, a ଯଦି 0 ହେଇଗଲା, 0 into x square plus bx plus c is equal to 0। ତ ଇହାଦେ କାଣା ହେଇଗଲା? ଏଟା ଟୋଟାଲଟା 0 ହେଇଗଲା। ତ ଏଟା ହେଇଗଲା bx plus c is equal to 0। ତ ଏତେ is equal to 0 ବାହାରଲା। ତ ଏଟା ଆମେ କାଣା ପାଇନୁ ଫ୍ରେଣ୍ଡସ୍? ଏଟା ଦ୍ୱିଘାତୀ ସମୀକରଣ କେଁ? ନାଇଁ ସେ, ଏଟା ହଉଛି ଏକଘାତୀ ସମୀକରଣ। ତ ସେଥିଲାଗି a ଟା କେତେବେଲେ ବି 0 ନାଇଁ ହେଇପାରେ। ବୁଝିହେଲା ଫ୍ରେଣ୍ଡସ୍? ତ ଫ୍ରେଣ୍ଡସ୍, ଚାଲ ଗୁଟେ ଏକ୍ଜାମ୍ପଲଟେ ଦେଖମା ଆଉ ଦ୍ୱିଘାତ ସମୀକରଣକେ ବାହାର କର୍ମା। ଆଉ ଫ୍ରେଣ୍ଡସ୍, ଗୁଟେ କଥା କହେମି, ଯଦି ଆମେ ଦ୍ୱିଘାତ ସମୀକରଣକେ ବାହାର କରୁଛୁଁ, ଯେନ୍ତା କି ଆମେ ଏକଘାତୀ ସମୀକରଣ, ସରଳ ସହ ସମୀକରଣକେ ବାହାର କରୁଥିଲୁ, ଆମର ଆନ୍ସର କେତେଟା ବାହାରୁଥିଲା? ଗୁଟେ ବାହାରୁଥିଲା, ହଏ କି ନି? ଯେନ୍ ମୂଳ ବି ଗୁଟେ ପାମା। ଯେନ୍ତା କି ଇ ସମୀକରଣ ନେଇକରି କର୍ମା ବୋଲେ x is equal to କେତେ ହେଇଯିବା ଫ୍ରେଣ୍ଡସ୍? ମାଇନସ୍ b ଆଉ ବାଇ a। ଏଟା ହେଇଗଲା, ଗୁଟେ ପାଉଥିନୁ। କିନ୍ତୁ ଆମେ ଯେତେବେଲେ ଦ୍ୱିଘାତୀ ସମୀକରଣକୁ ସମାଧାନ କର୍ମା, ଆମେ x ର ମୂଲ୍ୟ କିମ୍ବା y ର ମୂଲ୍ୟ ଆମେ କେତେ ପାଇମା? ଦୁଇଟା ପାଇମା। ବୁଝିହେଲା ଫ୍ରେଣ୍ଡସ୍? ତ ଚାଲ ଗୋଟେ ସାଧା ଉତ୍ପାଦକୀକରଣ ମାଧ୍ୟମରେ ଗୋଟେ ସମାଧାନଟେ କର୍ମା। ଗୋଟେ କ୍ୱେଶ୍ଚନଟେ ଦେଇଛି, x square minus 5x plus 6 is equal to 0। ଏଟାକେ ଆମକେ ସମାଧାନ କରବାର ଅଛି। ଠିକ୍ ଅଛି ଫ୍ରେଣ୍ଡସ୍? ତ ଆମେ କାଣା କର୍ମା? ପହଲା x square କେ x square ଲେଖିଦେମା। ଠିକ୍ ଅଛି? ଇ ଯେନ୍ ମାଇନସ୍ 5x ଅଛି, ଏଟାକେ ଆମେ ଭାଗ କରିଦେମା। କେନ୍ତା ହିସାବେ ଭାଗ କର୍ମା? ଦେଖ ଫ୍ରେଣ୍ଡସ୍, ମାଇନସ୍ 3x ହେଲା, ତ କେତେ ବଚଲା? ଯଦି 5ରୁ 3 ଗଲା, 2 ବଚଲା। ତ ଇନ କାଣା କର୍ମା? ମାଇନସ୍ ଫେର୍ 2x ଟେ କରିଦେମା। ବୋଇଲେ କେତେ ହେଇଗଲା? ଇ ଟୋଟାଲଟା ମିଶିଗଲା ବୋଇଲେ କେତେ ହେଇଗଲା ଫ୍ରେଣ୍ଡସ୍? ମାଇନସ୍ 5x ଏଖା। ତ ଇ 5x କେ ଆମେ ଭାଙ୍ଗିଦେନୁ କେତେ ହିସାବେ? ମାଇନସ୍ 3x minus 2x। ଠିକ୍ ଅଛି? ତାରପରେ କେତେ ବଚଲା? 6 is equal to 0। ଏଟା ହେଇଗଲା। ତାପରେ ଏଟାକେ ସମାଧାନ କରବା କେନ୍ତା କରି ଫ୍ରେଣ୍ଡସ୍? ଦେଖ, ଇନ କାଣା କର୍ମା? x ଗୁଟିକେ କମନ୍ ନେଇଯିମା। ଠିକ୍ ଅଛି ଫ୍ରେଣ୍ଡସ୍? ଇନ x ଯଦି କମନ୍ ଗଲା, ତ ଇନ ବଚଲା x। ଯେହେତୁ x square ଥିଲା, ତ ଇନ x ଟେ କମନ୍ ଆସଲା, ତ ଇନ ରହେଲା x minus ଇନ କେତେ ରହେଲା? x ଯଦି କମନ୍ ପଲେଇ ଆସିଛେ, ତ ଇନ ରହିଗଲା 3। ବୁଝିହେଲା ଫ୍ରେଣ୍ଡସ୍? ଆଉ ଇନ ଯଦି ଆମେ କମନ୍ ନେମା, ଠିକ୍ ଅଛି, ଇନ ଆମେ କେତେ କେ କମନ୍ ନେମା? ଇନ ଯଦି ଆମେ 2 କେ କମନ୍ ନେଇଗଲୁ, ଠିକ୍ ଅଛି? ତ ଦେଖ ଫ୍ରେଣ୍ଡସ୍, ଏଟା କେତେ କମନ୍ ଗଲା? ଏଟା ଗଲା ମାଇନସ୍ 2। ତ ଯଦି ମାଇନସ୍ 2ଟା କମନ୍ ଗଲା, ତ ଭିତରେ କେତେ ରହିଯିବା ଫ୍ରେଣ୍ଡସ୍? ଏଟା ରହିଗଲା, ଇନ ରହିଗଲା x, ଆଉ ଏଟା ଯେହେତୁ ପ୍ଲସ୍ ଅଛେ, ଆଉ ଗୋଟେ ମାଇନସ୍ଟେ ଅଲରେଡ଼ି କମନ୍ ହେଇଛେ, ତ କାଣା ହେଇଯିବା ଫ୍ରେଣ୍ଡସ୍? ଏଟା ହେଇଯିବା minus 3 is equal to 0 or implies that ଯଦି ଆମେ କଲୁ, ତ ଏଟା କେତେ ହେଇଯିବା? ଏଟା ହେଇଯିବା x minus 2 ଇଣ୍ଟୁ କେତେ ହେଇଗଲା? x minus 3 is equal to 0। ତ ଫ୍ରେଣ୍ଡସ୍, ଇନୁ ଦେଖ, ଦୁଇଟା ପାଇପାରମା। ଯଦି x is equal to ବାହାର କରମା, ଏଟାକେ ନେଇ କରି, ତ କେତେ ବାହାରିବା ଫ୍ରେଣ୍ଡସ୍? ଏଟା ହେଇଗଲା x is equal to, ଯଦି ଇ ଆର ସାଇଡ୍‌କେ ଗଲା ବେଲେ ହରଣ ହେଇଗଲା, ତ 0 ହେଇଗଲା, ତ x is equal to 2 ବାହାରିବା। ଠିକ୍ ଅଛି। ଆଉ ଯଦି ଆମେ ଇତାକେ ନେଇକରି କର୍ମା, ଏଟା ଗୋଟେ ଆନ୍ସର ବାହାରିଲା, ଆଉ ଗୋଟେ ଆନ୍ସର ବାହାରିବା x is equal to 3। ଯେହେତୁ ଇ ଗଲା ଆର ସାଇଡ୍‌କେ ବେଲେ ଡିଭାଇଡେଡ୍ ହେଇଗଲା, 0 ହେଇଗଲା, ତ x minus 3 ଥିଲା, ଆର ସାଇଡ୍‌କେ ଗଲା 3ଟା ପ୍ଲସ୍ ହେଇଗଲା, ତ ଏଇଟା ଗୋଟେ ଆନ୍ସର ବାହାରିଲା। ଫ୍ରେଣ୍ଡସ୍, ଆମେ କେତେଟା ଆନ୍ସର ପାଇଲୁ ଏନୁ? ଦୁଇଟା ଆନ୍ସର ପାଇପାରିଲୁ, ବୁଝିଲା? ତ ଏଇଟା ହଉଛେ ଦ୍ୱିଘାତ ସମୀକରଣ। ଆମେ ଯେନ୍ ଆଗରୁ ପଢ଼ିଥିଲୁ, ସେଟା ହଉଛେ ଏକଘାତୀ ସମୀକରଣ। ଆଉ ଫ୍ରେଣ୍ଡସ୍, ଇ ଯେନ୍ ଆମେ x ର ମୂଲ୍ୟ ପାଇନୁ, ଠିକ୍ ଅଛି, ଦୁଇଟା ମୂଲ୍ୟ ପାଇନୁ, ତ ଇ ମୂଲ୍ୟକେ ଆଉ ଗୋଟେ ହିସାବେ ଆମେ ଏଟାକେ ଲେଖିପାରମା। କାଣା? ଗୋଟେ ହଉଛି ଆଲଫା, ଠିକ୍ ଅଛି, ଆଉ ଗୋଟେ ହଉଛି ବିଟା। ଏ ଦୁଇ ପ୍ରକାରରେ ଆମେ ଲେଖିପାରମା। ସୋ ଫ୍ରେଣ୍ଡସ୍, ଏତାର ଆଗକେ ଆଉ ବହୁତଟେ କ୍ୱେଶ୍ଚିନ୍ ମାନେ କରବାର ଅଛି ତାହେଲେ, ଆଉ ବୁଝାବାର ଅଛି ତାହେଲେ, ଆମେ ଏତାର ପରେ ଆମେ କରମା ପୂର୍ଣ୍ଣ ବର୍ଗରେ ପରିଣତ କର। ତ ଫ୍ରେଣ୍ଡସ୍, ଆଜି ଲାଗି ଏତେ ଥାଉ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବ। ଯଦି ଭିଡ଼ିଓ ଭଲ୍ ଲାଗଲା, ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବ, ଭିଡ଼ିଓକେ ଲାଇକ୍ କରବାଟା ନାଇଁ ଭୁଲବ, ଆଉ ଫ୍ରେଣ୍ଡସ୍ ମାନଙ୍କ ସାଙ୍ଗେ ବିଲକୁଲ ସେୟାର କରବ। ଠିକ୍ ଅଛି ଫ୍ରେଣ୍ଡସ୍, ବାଏ ବାଏ।